ଦେଖୁଥିବେ, ଏଇଟା ମଞ୍ଚୁରିଆନ ଖାଇବାର ଅଛେ। ଦେଖୁଥିବେ, ପ୍ରିଭିୟସଲି ମୁଇଁ କେନ୍ତା ଏଇଟା ଡାଇଗ୍ରାମ କାଟିଥିଲି ମୋଟୋ ବ୍ଲଗିଂ ଲାଗି, ଆରତି ବ୍ଲଗ, ସେ ସବୁ ଏଇଟା କଟ୍ କରିଥିଲି। ଏଛେନ୍ ଏଇଟା ସବୁ ପ୍ଲାନ୍ ଏକ୍ଜିକ୍ୟୁଟ କରବାର ଟାଇମ୍ ଆସିଗଲା। So welcome back to the another episode, back in my game. So finally ଦେଖୁଥିବେ, ସେଟଅପ୍ ମାନେ ଏଇଟା ହଉଛେ ରେଡି। କାଏଁ ଯେ କି ଇଥିକି ମୋଟୋ ବ୍ଲଗିଂ ଆରମ୍ଭ କରାହେବା। ଆଉ ଦେଖୁଥିବେ, ଟିଭି ମୋର୍ ବାପା ବନ୍ଦ କରିଦେଲେନ, ଅନ୍ଧାର ବି କରିଦେଲେନ। କାଏଁ ବନ୍ଦ କରିଦେଲ? ମୋର୍ ମା ବି ଇଟା କହୁଛନ୍, ଲାଇନ୍ କାଏଁ ବନ୍ଦ କରଲ? ତ ଦେନ୍ ଦେଖୁଁ କାଣା ହଉଛେ। ଆଉ ଇଟା ହଉଛେ ଏପିସୋଡ, ମୋର୍ ମା ଫେର୍ ଲାଇନ୍ ଚାଲୁ କରଲେନ। ଆଉ ଦେନ୍ ଇଟା ହଉଛେ ଆମର କମେଡି ଫ୍ୟାମିଲିରେ ଏନ୍ତା ସବୁ ଚାଲିଥିସି। କାଁ କହୁଛ ମା? ତ ଇଟା ରିଲିଫ ମିଲଲା ପରେ ଡିପ୍ରେସନ ନୁ। ତ ଏଛେନ୍ କାଣା ହଉଛେ କି ମୋଟୋ ବ୍ଲଗିଂ ଚାଲୁ ହେବା ମୋର୍ ସାଙ୍ଗ ସାଙ୍ଗେ, ତ ଲେଜେଣ୍ଡ ଏକ୍ସ ସାଙ୍ଗେ। ଆଉ ଦେନ୍ ଇଟା ମୁଇଁ ଟ୍ରାଏ କରମି କି କପଲ ବ୍ଲଗ୍ସ ଲାଗି, ହେଟା ବି କଥାବାର୍ତ୍ତା ଚାଲିଛେ। ମୋର୍ ସାଙ୍ଗ କହିଦେଲେ, ସରି, ଇନଷ୍ଟାଗ୍ରାମର ପଠେଇଦେବି, ତାଙ୍କର ମାନେ ଯେନ୍ ମଡେଲ ଅଛନ୍, ତାଙ୍କର ସାଙ୍ଗେ କଥାବାର୍ତ୍ତା ଚାଲବା। ବଟ୍ କାଣା ହଉଛେ ଦେଖୁଥିବେ, ସେଟା ବାହାରଲାନ, ଆଉ ଏଛେନ୍ ସବୁ କିଛି ଆରମ୍ଭ ହେବା, ରିକନେକ୍ଟ ହେବା। ତ ଆପଣ ମାନେ like, comment, share and subscribe କରୁନ୍, ଆଉ କଣ୍ଟେଣ୍ଟ ସାଙ୍ଗେ ଜୁଡ଼ି କରି ରହୁନ୍, ଆଉ ଚ୍ୟାନେଲ ସାଙ୍ଗେ ଭି। ଆଉ ଦେନ୍ ମା ସମଲେଇର ଦୟାନୁ ଯାହା ହେବା, ଆଉ ଜଗନ୍ନାଥର ଦୟାନୁ ଯାହା ହେବା, ଆଗକେ ବଢ଼ମା। ଆଉ is that second Mister Speed of India, ଯେନ୍ଟା ଆପଣ ମାନକେ ମୁଇଁ କହିଛେଁ, ହେଟା ହି ହେବା। ଆଉ ଆପଣ ମାନଙ୍କର ଲାଗି back in my game. So, ଜୟ ମା କାଲୀ।